ไม่ใช่เพียงแค่นางวาลี เวชพงศ์ ที่ไม่เห็นด้วยต่อแนวทางของพรรครัฐบาลที่ปรับค่าไฟฟ้าขึ้น หากยังมีสมาชิกสภาแห่งชาติอีกหลายคนที่แสดงความเห็นในเชิงไม่เห็นด้วย ซึ่งหนึ่งในนั้นคือนายไชยเดช ผุยวงศ์ สมาชิกสภาแห่งชาติจากแขวงสะหวันนะเขต ซึ่งได้ลุกขึ้นอภิปราย โดยสะท้อนความกังวลต่อผลกระทบเชิงโครงสร้างที่อาจเกิดขึ้นกับเศรษฐกิจระดับฐานราก ໂດຍນາຍໄຊຍະເດດ ຜູຍະວົງ ໄດ້ກ່າວໃນຕອນໜຶ່ງວ່າ ຕິດພັນກັບການຂຶ້ນລາຄາກະແສໄຟຟ້ານີ້ ຂ້າພະເຈົ້າເອງກໍເຫັນດີເປັນເອກະພາບກັບບັນດາທ່ານ ສສຊ ທີ່ມີຄຳເຫັນໄປແລ້ວ, ໂດຍສະເພາະກໍແມ່ນທ່ານນາງ ວາລີ ເວດສະພົງ ຫັ້ນ. ມັນຊິສວນທາງກັບນະໂຍບາຍສົ່ງເສີມ SME ຂອງພວກເຮົາ, ມັນຊິເປັນການເພີ່ມລາຍຈ່າຍ. ຄັນກະແສໄຟຟ້ານີ້ມັນສູງ ມັນຊິກະທົບໝົດຕໍ່ລາຄາສິນຄ້າຫຍັງຕ່າງໆ, ໂດຍສະເພາະກໍແມ່ນສິນຄ້າຫຼັກຂອງພວກເຮົາແມ່ນເຂົ້າ. ເຖິງວ່າພວກເຮົາຕ້ອງໄດ້ອາໄສກະແສໄຟຟ້າເພື່ອດູດນ້ຳຂຶ້ນມາເຮັດນາ, ຄ່າໄຟຟ້າແພງມັນກໍຕ້ອງບວກເຂົ້າໃນຕົ້ນທຶນ, ລາຄາເຂົ້າກໍຊິສູງຂຶ້ນ ແລະ ອື່ນໆ. ນອກຈາກຫັ້ນ ການດຳເນີນທຸລະກິດຂອງບັນດາຫົວໜ່ວຍວິສາຫະກິດຕ່າງໆ ຄັນເຂົາໄປບໍ່ໄດ້ ເຂົາກໍຕ້ອງປິດກິດຈະການ. ໃນເມື່ອປິດກິດຈະການ ມັນກໍຈະກະທົບຕໍ່ຖານລາຍຮັບງົບປະມານຂອງພວກເຮົາ. ສຸດທ້າຍພວກເຮົາຊິບໍ່ໄດ້ຫຍັງ.